ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་ཀུན། ཀོ་བིད་ཝེག་སི་ནེ་ཤན་ནི་ལས་འགུལ་ལི་ཁག་གཉིས་པའི་ནང་ལོགས་ཀ་དག་ས་ཚུགས་པ་ཀོ་བིད་19་འགོག་ཐབས་སི་ཕིའ་མདུན་ལ་བིང་སྟེ་ཕྱག་ལས་མཛད་མཁན་900་ལྷག་ཙམ་མ་ཝེག་སིན་སལ་ཚར་ཏེ་ནོག། དེ་རིང་བོད་ཟླ་དང་པོའི་ཚེས་10འི་ཞག་ག་ལ་དྭགས་ནེ་པཱལ་དང་ཧི་མ་ལ་ཡ་རི་ལྗོངས་ཐེ་སྟེ་འཇིག་རྟེན་ནི་ཡུལ་ཁག་སོ་སོའི་ནང་ང་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་དད་གུས་དང་མཉམ་པོ་རྩིས་འཇིག་བཏང་ཡིན་ནོག། ཡང་གླེ་རྫོང་ངི་ནང་ང་སློབ་གྲྭ་ཁང་ཀུན་ཕེ་ཅེས་དང་འབྲེལ་ཏེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་འབྲེལ་ཡོད་དཔོན་པོ་ཀུན་དང་པོ་ཚོགས་པ་ཞིག་འབོད་ད་མཛད་དོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་སི་ནང་ང་མདང་ཀོ་བིད་19་ནི་ནད་པ་གཅིག་གང་མ་བིང་ང་ཡིན་ནོག། གླེ་རྫོང་ནེ་མདང་ནད་པ་གཅིག་རྒྱལ་ཅེས་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེའི་ནང་ང་བསྡོམས་ཀོ་བིད་19་ནི་ནད་པ་39་མ་གཏོགས་མ་ལུས་ས་ཡིན་ནོག། ཡུལ་ལི་གཞན་ཁག་ཀུན་དང་ཙོགས་ལ་ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་ཝེག་སི་ནེ་ཤན་ནི་ལས་འགུལ་ལི་ཁག་གཉིས་པའི་ནང་ང་ཀོ་བིད་19་ནི་འགོག་ཐབས་སི་ཕིའ་མདུན་ལ་བིང་སྟེ་ཕྱག་ལས་མཛད་མཁན་ཀུན་ལ་ཝེག་སིན་ནི་ཌོས་གཉིས་པ་སལ་ཏེ་ནོག། དེ་རིང་ལ་དྭགས་པུ་ལིས་སི་ADGP་SS་ཁན་ཌ་རིའང་ཀོ་བིད་19་ནི་ཝེག་སིན་ལེན་ཏེ་ནོག། ཡང་དག་ས་ཚུགས་པ་པུ་ལིས་དང་པེ་ར་མི་ལི་ཊ་རི་དམག་མི་900་ལྷག་ཙམ་མ་ཀོ་བིད་ཝེག་སིན་སལ་ཚར་ཏེ་ནོག། This vaccine was developed in a record time, I mean, and that too in your country. It is quite reliable. It is quite efficient. And it is very important that every person should get vaccinated. This vaccine is safe. In Ladakh, the vaccination drive for frontline worker has started, and as a part of that drive, today I have, I mean, taken this vaccination, and I appeal to everybody, every frontline worker, not to believe on any rumor and take this vaccine. ཏེ་ནེ་ཙོགས་ལ་པ་དུམ་ཟངས་དཀར་རི་ཀོ་མིའུ་ནི་ཊི་ཧེལཐ་སེན་ཊར་རི་ཀ་དེ་རིང་ཀོ་བིད་ཝེག་སི་ནེ་ཤན་ནི་ལས་འགུལ་ལི་ཁག་གཉིས་པའི་ནང་ལོགས་ཀ་མདུན་ལ་བིང་སྟེ་ཕྱག་ལས་མཛད་མཁན་ཀུན་ལ་ཀོ་བིད་ཝེག་སིན་ནི་སྨན་ཐུན་སལ་ཏེ་ནོག། ཨི་ཏོས་སི་ཊེ་ཤན་ཧའུས་ཨོ་ཕི་སར་SHO་འཇིགས་མེད་སེང་གེ་ཐེ་སྟེ་པུ་ལིས་སི་ལས་བྱེད་པ་58་ལ་ཀོ་བིད་ཝེག་སིན་སལ་ཏེ་ནོག། ཀར་གིལ་ལི་རྫོང་དཔོན་སན་ཏོཤ་སུག་དེ་བས་དེ་རིང་ལས་ཁུངས་སོ་སོའི་དཔོན་པོ་ཀུན་དང་མཉམ་པོ་ངོ་འཕྲོད་དེ་ཚོགས་པ་ཞིག་འབོད་ད་མཛད་དོག། ཡང་རྫོང་ངི་ནང་ང་འཆར་གཞི་སོ་སོར་བརྒྱུད་དེ་ལས་སི་སྲོལ་ལེན་ཡོད་མཁན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཚོགས་པའི་ནང་ང་ལས་ཁུངས་སོ་སོའི་དཔོན་པོ་ཀུན་དང་ཨེག་ཛེ་ཀེ་ཊིབ་ཨིན་ཇི་ནི་ཡར་ཀུན་ཐུགས་ས་མཛད་དོག། करगिल, तीनों different different, totally different area. Kargil main ball है। उनके रिलेटेड, ठीक है। फिर बाद में एंड में हम बाकी सारी चीज़ डिस्कस करेंगे। प्लीज स्टार्ट कीजिए। जो फंड्स डिमांड भी डिस्ट्रिक्ट कलेक्टर के रिक्विजिशन पे आप प्लेस करेंगे। दूसरा, जो भी फंड्स होगा, आप जैसे पहले देते थे सब डिविजनल को, as collector sub division. ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་ཡོན་ཏན་ལས་ཁུངས་སི་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་གླེ་རྫོང་ངི་ནང་ང་སློབ་གྲྭ་ཁང་ཀུན་ཡང་སྐྱར་ཕེ་ཅེས་དང་འབྲེལ་ཏེ་གསུང་གྲོས་མཛད་དོག། ཚོགས་པའི་ནང་ང་རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་གིར་དྷ་རི་ལཱལ་ཨ་ཐྲི་ཁལ་སེ་སྐྱུར་བུ་ཅན་དང་བེ་ཡ་མེ་འཛིན་གྲྭ་12་པའི་སློབ་གྲྭ་ཁང་ངི་སློབ་སྤྱི་ཀུན་དུར་བུག་ནུབ་ར་ཁ་རུ་དང་ཁ་ལ་ཙེ་ZEO་ཀུན་དང་གླེ་DPO་ཀུན་ཐུགས་ས་མཛད་དེ་ཡིན་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནི་ཡུ་ནི་ཝར་སི་ཊི་ཨོཕ་ཀ་ཤི་མིར་རི་ཀར་གིལ་ཀེམ་པས་སི་རེག་ཊར་དང་དྲཱས་ཀར་གིལ་དང་ཟངས་དཀར་རི་ཌིག་རི་ཀོ་ལེཇ་རི་སློབ་སྤྱི་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་སློབ་ཕྲུག་ཀུན་ནི་སྐལ་ལ་སྟོན་ས་ཀུན་ནི་སྐོར་ལ་རྒྱུས་ཅོ་མཛད་དེ་ཡིན་ནོག། ཨི་ཏོས་ཀ་ཤི་མིར་ཡུ་ནི་ཝར་སི་ཊི་འབྲེལ་ཡོད་དཔོན་པོ་ཀུན་ནི་སློབ་ཕྲུག་ཀུན་ནི་རྒྱུགས་སི་གྲུབ་འབྲས་བིང་ཅེས་སི་ནང་ང་གོར་ཇི་ཆ་མཁན་ནི་རྒྱུ་མཚན་ཀུན་ནི་སྐོར་ལ་སྡེ་དཔོན་ལ་ཤད་ད་མཛད་དེ་ཡིན་ནོག། ཨིན་ན་ཏོས་ལ་སྡེ་དཔོན་ནི་སློབ་ཕྲུག་ཀུན་ནི་སྐལ་ལ་འདོད་དོན་ཀུན་སེལ་ཅེས་སི་ཕིའ་བདུན་ཕྲག་གཅིག་གི་ཀེམཔ་ཞིག་གི་གྲ་སྒྲིག་མཛད་ཅེས་ཨིན་མཁན་ནི་སྐོར་ལ་ཤད་ད་མཛད་དེ་ཅིག་མར་ཆི་ཟླའི་ཚེས་5་ཚུགས་པ་སྤེ་ཤལ་གྲི་ཝེན་སེས་རི་ཌྲེ་སལ་ཌེསཀ་ཞིག་བཙུགས་ཅེས་ལ་འབྲེལ་ཡོད་དཔོན་པོ་ཀུན་ལ་བཀའ་སལ་ཏོག། ལ་དྭགས་རང་སྐྱོང་ཚོགས་པ་གླེ་སྤྱི་འཐུས་དོན་གྲུབ་ནོར་བུ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་དང་ཐུག་ག་མཛད་དེ་སློབ་ཕྲུག་ཀུན་ནི་སྐལ་ལ་སྟོན་ས་ཀུན་སེལ་ཅེས་སི་སྐོར་ལ་གསུང་གྲོས་མཛད་ཏོག། ཨི་ཏོས་སྡེ་དཔོན་ཕེ་རོዝ་ཨཧ་མད་ཁཱན་ནི་སྤྱི་འཐུས་ལ་དགའ་བསུ་ཞུས་ཏེ་ནོག། ཕྱོགས་གཞན་ཞིག་ནེ་EJM ཀོ་ལེཇ་སི་སློབ་ཕྲུག་གུན་ནེ་སྔོན་ནེ་ཞག་ཁ་ཅིག་ནེ་ཕར་ལ་རྩོད་པ་ཅོ་ཨིན་ཡོད་ཁན་བོ་འཐེན་ཅེས་སི་ཐག་བཅད་ལེན་ཏེ་ནོག། འི་ཏུས་སློབ་ཕྲུག་གུན་ནེ་དཀའ་ལས་སེལ་ཅེས་སི་ཕིའ་ཀ་མི་ཊི་ཞིག་བཙུགས་ས་མཛད་དེ་ཨིན་ནོག། འི་ཀ་མི་ཊིའི་ཁྲོད་EJM ཀོ་ལེཇ་ལེ་ཨིབ་ཏེ་སམ་ཨིག་བཱལ་འཇིགས་མེད་བསྟན་འཛིན་དང་ཨ་ནི་ཟུར་རེཧ་མཱན་གུན་དང་ཀར་གིལ་ནེ་ས་ཇི་དཱ་བཱ་ནོ་དང་ཏུ་རབ་ཤཱ་གུན་ཐེ་ཏེ་ཨིན་ནོག། ཚང་མའི་སང་སྔོན་ལ་ངས་LADC CEC སྐུ་མདུན་ཀ་སྦ་ལ་སྐུ་མདུན་ཡང་ཀ་ཅི་ཏ་སྐུ་མདུན་ཚང་མ་ལ་ཐུགས་རྗེ་ཆེ་ཞུ། ཁོང་ནི་འབད་བརྩོན་ཚང་མའི་ཕིའ། ཡང་དེ་ནེ་དེ་རིང་ངའི་ཨི་སི་ཊྲའིཀ་པོ་ཁེ་ཏེ་ནང་ཌི་ཛོལ་ཅོ་ཅེས་ཨིན་ཡ་ལེ། ཅ་ལ་ཀི་18 ཕེབ་རུ་རི་གྲི་ཝེན་སིས་ཀ་མི་ཊི་ཨིན་ནང་ཀ་མི་ཊི་དོ་དེ་ནེ་ཡང་དེ་ནེ་དེ་རིང་དེ་ཀ་མི་ཊི་ནང་ང་ཡང་ཀོ་ལེཇ་སི་ཕྲུ་གུ་གསུམ་དེ་ན་ཨེཌ་ཅོས་ཏེ་ཡ་ལེ། དེ་ནེ་ངའི་ཨི་ཧོབ་ཅོ་ཨིན་ཀི་ཨི་ཀ་མི་ཊི་ཡས་ཏེ་2019 སུ་ཏག་བེཆ་སི་ཕྲུ་གུ་ཚང་མ་ལ་ས་ཕར་མི་ཆ་ཡང་ཨེག་ཛམ་ནང་རི་ཛལ་གུན་བདེ་མོ་ཅོས་ཏེ་ཕྲུ་གུ་ནང་ཊི་ཅར་ནང་ཚང་མ་ཡུ་ནའི་ཊེཌ་ལི་བདེ་མོ་ཅོས་ཏེ་ཅོ་ཅེས་སི་ངའི་རེ་བ་ཨིན་ལེ། ལ་དྭགས་སི་MP འཇམ་དབྱངས་ཚེ་རིང་རྣམ་རྒྱལ་ལེ་དེ་རིང་སྔ་ཏོག་ཝར་ཅུ་ཨལ་བརྒྱུད་དེ་ལྡི་ལི་ནེ་ལེ་དང་ལེ་ནེ་ལྡི་ལི་བར་ལ་འགྲུལ་ཅེས་ཅན་ནི་ཨིན་ཌི་གོ་ཨེར་ལའིན་སི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། འི་ཏུས་ལ་དྭགས་སི་MP འི་གནམ་གྲུའི་སྐྱེལ་འདྲེན་ནི་འགོ་འཛུགས་མཛད་ཅེས་པོ་གཙོ་གཞུང་ངི་ཁྲོམ་མི་གནམ་གྲུའི་སྐོར་རི་བློན་པོ་ཧར་དིབ་སིང་པུ་རི་ཨེར་པོརཊ་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་དང་ཨིན་ཌི་གོ་ཨེར་ལའིན་སི་འབྲེལ་ཡོད་ཁག་ཁུར་པ་གུན་ལ་ཐུགས་རྗེ་ཆེ་ཞུས་ཏོག། ཡང་འི་བོའི་བཞག་སྟེ་ལ་དྭགས་སི་མི་མང་གུན་ལ་སྐྱེལ་འདྲེན་ནི་ཞབས་ཏོག་མང་ང་མགྱོགས་བདེ་མོ་ཆ་ཅེས་དང་ཡུལ་ལྗོངས་སི་རྒྱུ་ནོར་དཔལ་འབྱོར་ལ་ཡར་རྒྱས་བཏང་ཅེས་སི་ནང་ང་རོགས་ཆེན་མོ་ཞིག་ལེབ་ཅེས་ཨིན་ནོག་མོལ་ཏོག། མཛད་སྒོའི་སྐབས་Airport Authority of India Regional Executive Director DK Kamra, Airport Authority of India ཁག་ཁུར་པ་དཔོན་པོ་མལ་ཀིད་སིང་གུན་ཡང་ཚོགས་པའི་ནང་ང་ཁག་ལེན་ཏོག། དེ་རིང་ཡང་ན་བོད་ཟླ་དང་པོའི་ཚེས་10འི་ཞག་ག་ལ་དྭགས་ནེ་པཱལ་དང་ཧི་མ་ལ་ཡ་རི་ལྗོངས་ཐེ་སྟེ་འཇིག་རྟེན་ནི་ཡུལ་ཁག་སོ་སོའི་ནང་ང་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་58པ་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་35པ་མ་དད་གུས་དང་ཐད་པོ་དགའ་མོ་དང་མཉམ་པོ་རྩི་སྲུང་མཛད་དེ་འཇིག་དང་ཨིན་ནོག། ལ་དྭགས་སི་ཡུལ་ཁག་སོ་སོའི་ནང་ང་དེ་རིང་རིན་པོ་ཆེ་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་རྩི་སྲུང་མཛད་དེ་ཨིན་ནོག། དྲུག་ལ་ཕུ་ལག་སྒམ་ཡུལ་ལི་ནང་ང་དེ་རིང་སྐྱབས་རྗེ་ཁམས་བྲག་རིན་པོ་ཆེ་འཇིགས་མེད་ངག་དབང་རྣམ་རྒྱལ་ལི་དབུ་བཞུགས་སི་ནང་ང་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་རྩི་སྲུང་མཛད་དེ་ཨིན་ནོག། འི་ཏུས་ལ་དྭགས་ནང་ཚོགས་སི་ཁྲི་པ་ཐུབ་བསྟན་ཚེ་དབྱངས་སྐུ་མགྲོན་གཙོ་དང་ལ་དྭགས་རང་སྐྱོང་ཚོགས་པའི་དུད་འགྲོ་རྒྱུད་སྤེལ་ལི་སྐོར་རི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟིག་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། གཞན་སྐུ་མགྲོན་པ་གུན་ནི་ཁྲོད་ལ་དྭགས་དགོན་པ་ཚོགས་འདུ་སི་ཁྲི་པ་རྒན་བཤད་སྒྲུབ་བྱམས་པ་ཧེ་མིས་དང་ལྕེམ་དྲེ་དགོན་པའི་ཕྱག་མཛོད་གུན་ས་གནས་སི་སྤྱི་འཐུས་འཕྲིན་ལས་ནོར་བུ་དང་BDC ཁྲི་པ་གཙོས་པའི་སྒམ་ཡུལ་སོ་སོའི་འགོ་པ་གུན་དང་སྒམ་ཡུལ་པ་མང་པོ་ཞིག་ཞལ་འཛོམས་སྐྱོད་དོག། མཛད་སྒོའི་འགོ་འཛུགས་པའི་ཀ་སྐྱབས་རྗེ་ཁམས་བྲག་རིན་པོ་ཆེ་མཆོག་གི་སྐུ་གསུམ་མཎྜལ་ཕུལ་ཏེ་སྟིང་ནེ་ལྷ་རྔ་དང་མཉམ་པོ་མཛད་སྒོའི་འགོ་འཛུགས་རྟེན་འབྲེལ་མཛད། ཡང་རིན་པོ་ཆེ་མཆོག་གི་སྐུ་ཚེ་ཞབས་པད་བརྟན་ཅེས་སི་ཕིའ་གཡག་དྲི་དང་བ་ལང་ར་ལུག་ཐེ་སྟེ་བསྡོམས་སེམས་ཅན་730ལྷག་ཙམ་ཚེ་ཐར་ལ་ཕུལ་ད་མཛད་དོག། ང་བསོད་བདེ་ཅན་ཚོར་ར་རག། དེ་ནེ་དེ་རིང་འི་སྐབས་ལ་དེ་ནང་པའི་ཚོགས་འདུ་སི་ཁྲི་པའི་ཚུལ་ལ་ཉེ་ཞའི་ང་ཡི་ད་དེ་རིང་བོད་ད་ཟག་སྟེ་རྩི་བ་སལ་ཅེས་སལ་ནེ་སྙིང་ཐག་པ་ནེ་ཉེ་ཞ་ཐུགས་རྗེ་ཆེ་ཞུ། ང་རང་དེ་ཕིའང་བསོད་བདེ་ཅན་གྱི་ཚོར་ར་རག་ཅེས་དེ་ན་ཉེ་ཞ་མང་པོ་ཐུགས་རྒྱུས་མེད་འགྲོ། དེ་རྒྱལ་དབང་འབྲུག་པ་རིན་པོ་ཆེ་སྐུ་མདུན་གོ་མ་ལེ་བཞུགས་སྐབས་ལ་དེ་ནེ་ང་ལྡི་ལི་ཡུ་ནི་ཝར་སི་ཊི་ནང་སློབ་སྦྱོང་བྱས་ཡོད་པིན། དེ་ནེ་ཀ་སིང་དཔལ་འབྱོར་ཀེ་རེ། ཨིན་ན་ཙོགས་ལ་འབྲུག་པདྨ་དཀར་པོ་སློབ་གྲྭ་ཡང་འབྲུག་པ་ཨེ་སོ་སི་ཨེ་ཤན་དང་ནཱ་རོ་པ་ཕེ་ལོ་ཤིབ་ཚང་ཀའི་ཟུང་འབྲེལ་ལ་དེ་རིང་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་མཆོག་སྐྱབས་རྗེ་ཁམས་བྲག་རིན་པོ་ཆེ་མཆོག་དང་དགོན་ཆེན་སྤྲུལ་སྐུ་གུན་ནི་དབུ་བཞུགས་སི་ནང་ང་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་དད་གུས་དང་མཉམ་པོ་རྩིས་ཏེ་ཨིན་ནོག། ཏེ་ན་ཙོགས་ལ་སྐ་རའི་དཀར་རྩེ་དགོན་པའི་ནང་ང་ལམ་སྒྲོན་བདེ་སྐྱིད་ཚོགས་པ་དང་སྐ་ར་ཡུལ་པའི་གྲ་སྒྲིག་གི་ཀ་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་དད་གུས་དང་མཉམ་པོ་རྩིས་མཛད་དེ་ཨིན་ནོག། གསོལ་བ་འདེབས་པའི་ཡོན་དུ་འབུལ་བར་བགྱིའོ། རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་དང་། སྐྱབས་རྗེ་ཐུགས་སྲས་རིན་པོ་ཆེ་རྣམ་གཉིས་སི་སྐུ་ཡི་འཁྲུངས་སྐར་དུས་ཆེན་དེ་ནི་ང་དང་ ལམ་སྒྲོན་བདེ་སྐྱིད་ཚོགས་པ་དང་དེ་ནས་ཀ་ར་ད་ང་དང་ཚང་མའི་ཕྱོགས་ནས། མཁར་ནག་དགོན་པའི་ནང་ངང་རིན་པོ་ཆེ་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་རྒན་རྒྱལ་མཚན་དང་རྒན་སྟོབས་ལྡན་ཡུལ་ལི་འགོ་པ་གཙོས་པའི་སྒམ་ཡུལ་པ་ཚང་མས་དད་གུས་དང་མཉམ་པོ་བརྩི་སྲུང་མཛད་དེ་གཡག་དང་ར་ལུག་36་ཚེ་ཐར་ལ་ཕུལ་ཏེ་རིན་པོ་ཆེ་རྣམ་གཉིས་སི་སྐུ་ཚེ་ཞབས་པད་བརྟན་ཅེས་ལ་སྨོན་ལམ་ཞུས་ཏོག། འབྲུག་པདྨ་དཀར་པོ་ཨེ་ལུ་མི་ནའི་དང་ནཱ་རོ་པ་ཕེ་ལོ་ཤིབ་གཉིས་ཀའི་ཕྱོགས་ནས་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་དང་འབྲེལ་ཏེ་གླེ་ཁྲོམ་མི་ནང་དཀར་ཟས་གླུ་དབྱངས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། ཨི་དུས་སྐྱབས་རྗེ་ཁམས་བྲག་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་སྐུ་མགྲོན་གཙོ་དང་བླ་མ་གཡུ་རུ་ས་གནས་སི་སྤྱི་འཐུས་ཌོག་ཊར་མུ་རུབ་རྡོ་རྗེ་དང་འབྲུག་པདྨ་དཀར་པོ་སློབ་གྲྭའི་ཁྲི་པ་གཞོན་པ་མི་འགྱུར་དབང་མོ་གུན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཏོག། དེ་ན་ཙོགས་ལ་ཧེ་མིས་བྱང་ཆུབ་ཆོས་གླིང་དགོན་པ་དང་ནུབ་རའི་བྱམས་ཆེན་སྒམ་ཡུལ་ལི་ནང་རིན་པོ་ཆེ་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་དད་གུས་དང་མཉམ་པོ་བརྩིས་ཏེ་ནོག། སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་ནི་སྐབས་ལ་དྭགས་ནང་ཚོགས་སི་ཁྲི་པ་ཐུབ་བསྟན་ཚེ་དབྱངས་གཙོས་པའི་འཐུས་མི་གུན་དང་གཞོན་ནུ་ཡན་ལག་གི་ཁྲི་པ་དཀོན་མཆོག་ཡེ་ཤེས་སྟག་དང་འཐུས་མི་ཚང་མའི་ཕྱོགས་ནས་བཀྲ་ཤིས་བདེ་ལེགས་ཞུ་རུག། ཡང་རིན་པོ་ཆེ་རྣམ་གཉིས་སི་སྐུ་ཚེ་ཞབས་པད་བརྟན་ཅེས་ལ་སྨོན་ལམ་ཞུ་རུག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་དང་ཌིས་ཊ੍రిག་ཀོང་རེས་ཀ་མི་ཊི་ཕྱོགས་ནས་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་ནི་སྐབས་བཀྲ་ཤིས་བདེ་ལེགས་ཞུ་རུག། ཡང་རིན་པོ་ཆེ་རྣམ་གཉིས་སི་ལ་དྭགས་སི་སྤྱི་ཚོགས་སི་ཕིའ་ཕྱག་ལས་གང་ཤན་མཛད་མཁན་གུན་དྲན་ན་མཛད་དེ་ཅིག་རིན་པོ་ཆེ་རྣམ་གཉིས་སི་སྐུ་ཚེ་ཞབས་པད་བརྟན་ཅེས་སི་སྨོན་ལམ་ཞུ་རུག། པ་ན་མིག་ས་གནས་སི་སྤྱི་འཐུས་ཚེ་རིང་སངས་གྲུབ་པའི་དབུ་བཞུགས་སི་ནང་ང་ནུབ་རའི་ཡར་མ་ལྗོངས་སི་འཐུས་སྡེ་ཞིག་རང་སྐྱོང་ཚོགས་པ་ལས་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ནོག། ཡང་ཡར་མ་ལྗོངས་སི་སྒམ་ཡུལ་སོ་སོའི་ནང་ང་མོ་བཱའིལ་ཊ་ཝར་ལང་ཅེས། USB ཕེ་ཅེས། འཐུང་ཆུའི་ཞབས་ཏོག་ཨི་ཚིམས་པོ་སལ་ཅེས། ཧེ་ན་ཅིའི་ཆུའི་གློག་གི་འཆར་གཞི་མགྱོགས་པ་སྒྲུབ་བཅུག་ཅེས་དང་ BADP ནང་ལོགས་ཀ་ལག་ལུས་སི་པེ་ནེ་གུན་ལོད་ཅེས་ཙོགས་སི་སྐལ་ལས་འདོད་དོན་སྣ་ཚོགས་ཤིག་ཞུ་བ་མཛད་དེ་ནོག། འཐུས་སྡེ་ཁྲོ་གྲོང་སྟེད་ཉུང་སྟེད་དང་བར་ཤི་སྒམ་ཡུལ་ལི་འཐུས་མི་གུན་བཞུགས་ཏེ་ཡོད་པིན་ཞུ་རུག། ཀར་གིལ་རྫོང་ཁག་གི་BDC ཁྲི་པ་ཁ་ཏི་ཇ་བྷ་ནུས་དེ་རིང་གླེ་རཱཇ་ནི་ཝཱ་སི་ཀ་LG RK མ་ཐུར་དང་ཐུག་ག་མཛད་དེ་ཀར་གིལ་རྫོང་ངི་ཁམས་བདེ་གཙོ་གནས་དང་ཡོན་ཏན་ནི་གཙོ་གནས་གུན་ནི་ཚད་བརྟག་ཅེས། JNV སློབ་གྲྭ་ཁང་ཕེ་ཅེས། ལ་དྭགས་སྐའུཊ་དང་BSF ཐེ་ཏེ་རྒྱ་གར་རི་དམག་མིའི་སྡེ་ཁག་སོ་སོའི་ནང་རྫོང་ངི་གཞོན་ནུ་ཕོ་མོ་གུན་བཅུག་ཅེས། བོར་ཌར་ཌེ་ཝེ་ལོབ་མེནཊ་ཕན་ཌི་ནང་ལོགས་ཀ་དངུལ་རོགས་སལ་ཅེས། ཉི་མ་དང་ཆུའི་ཤུགས་སི་འཆར་གཞི་གུན་འགོ་འཛུགས་མཛད་ཅེས་དང་ཤི་ན་དང་དར་དིའི་སྐད་རྩ་ཁྲིམས་སི་ལེའུ་བརྒྱད་པའི་ནང་ང་ཆུད་བཅུག་ཅེས་ལ་ཞུ་བ་ཕུལ་ཏེ་ཨིན་ནོག། ཨིན་ན་ཙོགས་ལ་ཕན་བདེ་ཚོགས་པའི་འཐུས་མི་གུན་ནི་ལེཕ་ཊེ་ནེནཊ་ག་ཝར་ནར་དང་ཐུག་ག་མཛད་དེ་ཨི་ཚོགས་པའི་ཕྱོགས་ནས་ལ་སི་ཧྲུལ་ལེན་ཡོད་མཁན་ནི་སྐོར་ལ་ཤད་ད་མཛད་ཏོག། ནུབ་ར་ཡུལ་ལྗོངས་སི་ནང་ང་ས་ཞིང་བད་གེད་བརྒྱུད་དེ་མི་མང་གུན་ནི་མི་ཚེ་ཕུད་སྟངས་འཇོག་བདེ་མོ་ཅོ་ཅེས་སི་དམིགས་གཞི་དང་མཉམ་པོ་ཀྲི་ཤི་བི་གྱཱན་ཀེན་དྲ་གླེའི་ཚན་རིག་པ་གུན་ནི་སྡེ་ཞིག་ནུབ་ར་ཡུལ་ལྗོངས་སི་གཟིགས་སྐོར་མཛད་དེ་ཨིན་ནོག། གཟིགས་སྐོར་རི་རིང་ལ་KVK དཔོན་པོ་ཌོག་ཊར་ཕེ་རོዝ་དིན་ཤེག་གཙོས་པའི་ཚན་རིག་པ་གུན་ནི་ནུབ་ར་ཡུལ་ལྗོངས་སི་སྒམ་ཡུལ་སོ་སོའི་ནང་ང་དུས་སོ་མའི་བཟོ་ཐབས་བཀོལ་ཏེ་སྟོན་ཐོག་བད་གེད་ཅོ་ཅེས་སི་སྐོར་ལ་ཤད་མཛད་ཏོག། རྫོང་ངི་ལུག་རྒྱུད་སྤེལ་ལས་ཁུངས་སི་ཕྱོགས་ནས་དེ་རིང་ཉོ་མ་སྒམ་ཡུལ་ལི་ནང་ང་ར་ལུག་དུད་འགྲོ་གུན་ལ་ཆ་གུན་རིན་མེད་པ་བགོས་ཏེ་སལ་ཏེ་ཨིན་ནོག། ཨི་དུས་ཉོ་མ་ས་གནས་སི་མངའ་སྡེའི་དབུ་སྐྱོང་ཟླ་བ་བཀྲ་ཤིས། སྒམ་ཡུལ་ལི་འགོ་པ་ཨོ་རྒྱན་རྣམ་གྲོལ་དང་འཐུས་མི་འཕྲིན་ལས་དཔལ་བཟང་གུན་ནི་བྱང་ཐང་ཡུལ་ལྗོངས་སི་སྒམ་ཡུལ་སོ་སོའི་ནང་ང་དུད་འགྲོ་གུན་ལ་ཆ་གུན་རིན་མེད་པ་བགོས་ཏེ་སལ་ཅེས་པའི་ཀ་ཐད་པོ་མངོན་བཅུག་ག་མཛད་ཏོག། ཤར་སྒོ་ལི་ནང་ང་དེ་རིང་ལུག་རྒྱུད་སྤེལ་ལས་ཁུངས་སི་གྲ་སྒྲིག་མཛད་དེ་ཞག་གཅིག་གི་པཤ་མི་ན་ཐོན་སྐྱེད་དང་འབྲེལ་ཏེ་སོ་ནམ་པ་གུན་ལ་ཧ་གོ་བཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། སྒྲིག་རིམ་རིང་ལ་ཤར་སྒོ་ལི་ཝེ་ཊེ་ནེ་རི་ཨོ་ཕི་སར་ཌོག་ཊར་ཀ་ཅོ་མེ་དི། BDC ཁྲི་པ་མངའ་སྡེའི་དབུ་སྐྱོང་དང་ཤར་སྒོ་ལི་པཤ་མི་ན་ར་མ་སྲལ་སྐྱོང་མཛད་མཁན་གུན་ཐུགས་ས་མཛད་ཏོག། ཀླུ་འཁྱིལ་དགོན་ཡུལ་མཐུན་འབྲེལ་ཚོགས་པའི་གྲ་སྒྲིག་གི་ཀ་ཞག་མ་15འི་ཝིན་ཊར་ཀེམཔ་པའི་གྲ་སྒྲིག་མཛད་དེ་ཡོད་མཁན་པོ་དེ་རིང་དང་ཐོན་ཏེ་ཨིན་ནོག། ཨི་དུས་ས་གནས་སི་སྤྱི་འཐུས་སྨན་བླ་རྡོ་རྗེ་ནོར་བུ་སྐུ་ནོར་གཙོའི་ཚུལ་ལ་ཐུགས་ས་མཛད་ཏོག། ཡང་ཨི་ཀེམཔ་པའི་ནང་ང་སློབ་ཕྲུག་80ལྷག་ཙམ་མི་ཁག་ལེན་ཏེ་ཨིན་ནོག། སྟིང་མཇུག་པའི་གནས་ཚུལ་ཁག་ཅིག་གུན་ཡང་ལན་ཅིག། ཀོ་བིད་ཝེག་སི་ནེ་ཤན་ནི་ལས་འགུལ་ལི་ཁག་གཉིས་པའི་ནང་ལོགས་ཀ་དག་ས་ཚུགས་པ་ཀོ་བིད་19འགོག་ཐབས་སི་ཕིའ་མདུན་ལ་བིང་སྟེ་ཕྱག་ལས་མཛད་མཁན་900ལྷག་ཙམ་མ་ཝེག་སིན་སལ་ཚར་ཏེ་ཨིན་ནོག། དེ་རིང་བོད་ཟླ་དང་པོའི་ཚེས་10འི་ཞག་ག་ལ་དྭགས་ནེ་པཱལ་དང་ཧི་མ་ལ་ཡའི་རི་ལྗོངས་ཐེ་སྟེ་འཇིག་རྟེན་ནི་ཡུལ་ཁག་སོ་སོའི་ནང་ང་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་རྣམ་གཉིས་སི་སྐུའི་འཁྲུངས་སྐར་དུས་ཆེན་དད་གུས་དང་མཉམ་པོ་བརྩི་སྲུང་མཛད་དེ་ཅིག་བཏང་ཨིན་ནོག། ཡང་གླེ་རྫོང་ངི་ནང་ང་སློབ་གྲྭ་ཁང་གུན་ཕེ་ཅེས་དང་འབྲེལ་ཏེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་ཏོག། ཨི་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།